ሰኒ ወላም ወሰኒ ማስያማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 11 ኦጎስት ሰነት 2021 አርቡዕ ዱሉይ ለሀለ አክባር ልቀርብ እግልኩም። አድም ሳልሕ ሐሪሽ ከሰልፍ አርእስ አክባር። ዮም እበ ጋር ፍሑሳት ላቦራቶሪ አርበዕ መዋጥኒን ኮሮና ቫይረስ ራክቦም ክምሰል ሰሐ ተአከደ። እበ ወደው ካድም ግርሆም ዲብ ደረጀት ሰኔት ክምሰል በጽሐ ሐረስቶት ምዴርየት ሐጋት ሸርሐው። እት አቃሊም ግብለት በሐር ቀያሕ ወግብለት ፍድኢት ንዋይ ተሀየበት። ምን አክባር ካርጅ፣ ተየልል አፍጋኒስታን ለከስስ እጅትማዕ ወካይል ለትፈናተየ ድወል ዲብ አዳውሐ ገብአ ህላ። ናይጄርያ ዝያድ 7 ሚልዮን መዋጥኒና አልሀሽ ተንጦጥል ዲዮም ክምሰል ህሌት ሸርሐ። ዲብ አልጄርያ 65 ነፈር እብ ነድ ሞተው። ምን አርእስ አክባር ዲብ ተፋሲሉ። ዮም ዲብ መራክዝ ክልኩል አቃሊም ጋሽ ባርካ ወምግብ እበ ጋር ፍሑሳት ላቦራቶሪ አርበዕ መዋጥኒን ኮሮና ቫይረስ ክምሰል ረክበዮም ተአከደ። እሎም ሰለስ ዲብ አቅሊም ጋሽ ባርካ በህለት ክልኦት ዲብ እምሐጀር፣ ኦሮት ዲብ አዴበራ ክምሰልሁመ ኦሮት ዲብ አቅሊም ምግብ ክልኩላም ምነ ለዐለው ቶም። እሊ ክእነ ዲብ ሀላ፣ ዲብ እስብዳልያት መራዐየት ገብእ እግሎም ለዐለት 12 ዲብ አቅሊም ዐንሰበ፣ አርበዕ ህዬ ዲብ አቅሊም ምግብ እብ ዓመት 16 መዋጥን እንደ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን ኤረትርያ አስክ እለ ዮም 6593 ባጽሕ ሀላ። 6524 ምን እሎም እንደ ሐየው ለአትሳርሐው፣ 36 ለአትወፈው፣ 43 ህዬ አስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት፣ 11 ኦጎስት ሰነት 2021። ቀደም እላ ዲብ ግርሆም እበ ወደዉ ወራታት ሕፍዘት ማይ ወትርበት፣ ሐርሶም ዲብ ደረጀት ሰኔት ክምሰል ሀላ ሐረስቶት ምዴርየት ሐጋት ሸርሐው። ዝላም እተ ምዴርየት ዲብ ዮም 8 ጁላይ ምንመ አንበተት፣ ዲብ ደረጀት ሐረሞ ወገሶ ባጽሓም ክምሰል ህለው ለሸርሐው ሃይበት ረአይ፣ አስክ አካሎም ለአቱ ካድሞም ክምሰል ለአተላለ ሐበረው። ሕኩመት ለየመመተን 20 ትራክተራት ሕዲነ ምንመ ዐለ እግለን፣ እተ ጸገሞም ዶር ዐቢ ክምሰል አግደያ ዲብ ሸርሖ፣ ወራታት ገሶ ሰኒ እግል ልትሰርገል፣ ትራክተራት ብዞሕ እግል ልትየመም እሎም ጠልበው። እት ምዴርየት ሐጋት 16,000 ሄክታር ብልቱብ፣ ማሼላ፣ ቅርጡጥ ወፉል እንደ ትዘርአ ዲብ ሓለት ሰኔት ክምሰል ሀላ፣ ወኪል ኤሪና ምነ ምዴርየት ሐበረ። መራቅባይ ናይላ እተ ምዴርየት ለአትፈረረ ትራክተራት አሰይድ ምሕረተአብ መሕራይ እብ ጀህቱ፣ እብ ደረጀት ወጠን ለሀለ ጠለባት ዋሴዕ ዲብ ወግም እንደ አተ፣ ሐረስቶት ትራክተራት እንደ ኢልታከው፣ ግርሆም እበ እሉ መልኮ መርያት እግል ልሕረሶ ወልግሰው ትፋና። ዲብ አቃሊም ግብለት በሐር ቀያሕ ወግብለት እበ ገአት ፊራሮ ፍድኢት ንዋይ፣ ሐድ 100,000 ረአስ ምን አጣል ወአባጌዕ ድድ ለትፈናተ ሕማማት ፍድኢት ነስአ። እት ዮም 25 እዳራት ደዋዬሕ አቅሊም ግብለት በሐር ቀያሕ ምን ለዐል 4 ሰነት ለአማሩ ዝያድ 70,000 ረአስ ምን አጣል ወአባጌዕ ፍድኢት ክምሰል ነስአ ለሐበረ መስኡል ውሕደት ርዝቅ ንዋይ አሰይድ ሀብተማርያም አብርሃም፣ እዳራት ወሸዐብ ለአርአወ መዓወነት ሐመደ። ሕድ እበ ሸቢህ፣ ምን ዮም 28 ጁላይ አስክ 8 ኦጎስት ዲብ አቅሊም ግብለት ምዴርየት ማዐይኒ፣ ድድ ሕማማት ፍድኢት ንዋይ ክምሰል ተህየበት ተአመረ። እተ ምዴርየት መስኡል ርዝቅ ንዋይ ሻብ ተወልደአብ ክፍሌ እተ ለሀበየ ሐብሬ፣ ዲብ 14 እዳረት ደዋዬሕ ዝያድ 23,000 ረአስ ምን አጣል ወአባጌዕ ፍድኢት ክምሰል ተህየበ ሐበረ። ሰብ ንዋይ እብ ጀህቶም፣ እት ለትፈናተ አውካድ እግል ንዋዮም ለትትሀየብ ፍድኢት ለንዋይ ዓፍየቱ ደማነት እንደ ረክበት እተዩ እግል ልበርክት ተረት ዛይደት ተገደ ክምሰል ህሌት ዲብ ሸርሖ፣ እግል ዐውቴሃ ክምሰል ከድሞ አከደው። እት ዮም 7 ኦጎስት ዲብ ርሒብ ድዋራት ምዴርየት ዐረዛ ለዘልመት ዝላም ዐገብ ወህተ ለሰበበቱ ወሓይዝ እት አራዲ ሐርስ ወጀራዲን መደረት አጅሬት። እባ እግል ክልኤ ምዕል ላዘልመት እት 2 ሄክታር እንዴ ትዘረአ፣ ዲብ ፍሬ ባጽሕ ለዐለ ሐምሌ ወዕፉን ልትደመር ዲብ ሀላ፣ ዔለ ማይ ምስል መቶራ እብ ለብዕ ክምሰል ትሼሼት፣ እት ሐድ 3 ሄክታር ለዐለ ዘሪእ ብዕድመ ህዬ፣ ገሌ መደረት ክምሰል ጀሬት እቱ፣ ምስል መስኡል መክተብ ሐርስ እተ ምዴርየት ሻብ ምሕረቱ አርአየ ሐበረ። ሰብ ጀራዲን እተ ለሀበው ረአይ፣ ዮም ዓመት ሱድፍቶም ለህሌት ከሳር ክብድት ሰበት ተ፣ ሰዳይት ማሽነሪ እግል ትግበእ እግሎም ጠልበው። እሊ ክእነ ዲብ ሀላ፣ ዲብ ዮም 24 ወ25 ጁላይ ዲብ እዳረት ደዋዬሕ ምላድ ማንታ ላዘልመት ዝላም ዐገብ፣ እት ዐማር ሐርስ ወብንየት ተሕትየት እብ ቀለቀሎ ለኢትትረኤ ደረር ክምሰል አጅሬት እንዴ ተአከረት ለበጽሐተነ ሐብሬ ተአፍህም። እት ምዴርየት ግንዳዕ ምን ኦሮት እስክ ሰለስ ወሬሕ እብ ምህናት ተዋብ ንህብ ደወሪህ ወብዕድ ተእሂል ለነስአው 49 አንሳት ለልትረከበ እቶም 185 ሻብ እት ዮም 10 ኦጎስት ትደሐረው። ሀደፍ ናይለ ተእሂል መቅደረት ሸባብ እግል ጠወሮት ወመናበረቶም ለአትሰነ እቡ ተየልል እግል ልጥፋሕ ክምሰልቱ፣ እተ መናሰበት ከሊመት ለአስምዐ መስኡል መክተብ ሕበር ወጠን ሸባብ ወደረሰ ኤረትርያ እተ ምዴርየት መምህር ደጀን ገብሩ ሐበረ። እተ መናሰበት ለሐድራ ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመዲን እብ ተረቱ፣ ተእሂል ለነስአው ሸባብ እት ጠወሮት አርወሐቶም ወድዋራቶም ጅህድ እግል ሊደው ወዲብ ለትወቀለት ደረጀት እግል ልብጽሖ ሰእየት ክምሰል ገብእ እቶም ሸርሐ። እት ለትፈናተው አውካድ ለአትሀየበው ተእሂል ምህናት ፍገሪቱ ለተአትናይት ክምሰልተ ለሐበረ መመቅረሓይ ሽቅል እዳረት ምዴርየት ግንዳዕ አሰይድ ይሐይሽ ገብረስላሴ እብ እንክሩ፣ ሀደፍለ ተእሂል እግል ልትአከድ፣ እዳረት ደለ ምነ ለትጠለብ ክምሰል ተአገደ አከደ። ዲብ ምዴርየት ግንዳዕ እተ ሐልፈ ወቅት ቅሩብመ፣ 165 ሸባባት እብ አንሰሶት ደወሪህ ወንህብ፣ ቴክኖሎጂ ኮምፒውተር ወግራፊክስ ክምሰልሁመ፣ ነጃረት ወሕዳደት ተእሂል ክምሰል ነስአው ወሳኢል ለመሕበር ለአክድ። ደረሰ ኩልየት ሕክምና ወዕሉም ዓፍየት ጽበጥ ወጠንያይት ባንከት ደም እግል ረዘቆት፣ እብ ኢረኪብ ደም ለአትበደዕ አርወሐት እግል ኢተሀሌ እበ ልብል ሀደፍ፣ ማለ 10 ኦጎስት 99 ውሕዳት ዐሻይት ደም ትበርዐው። ለደረሰ ዲብለ መጃል ፈሀም ሰኒ ሰበት ቦም፣ እብ ብሕተ ደም ልትበርዖ ክምሰል ጸንሐው ለሐበረት ነርስ አለም ጸሓይ ተስፋዝጊ፣ እብ ደረጀት ኩልየት እንዴ ትከምከመው ለነስአወ መባደረት ሐመደት። ገብእ ለሀለ አትፋዝዖት ዲብ ወቀሎት አምር ወፈዛዐት መጅተማዕ ዶር ዐቢ ወደ ክምሰል ሀለ ለሐበረ ዐሚድ ኩልየት ሕክምና ወዕሉም ዓፍየት ኦሮታ ዶክቶር የማነ ስዩም፣ እብ ምራድ ኖስ ለገብእ ተበረዓት ደም ክምሰል ለመድ እንዴ ትነስአ ሊካ ለኢለሐዜ ፍዕል ኬር ክምሰልቱ ሸርሐ። ደረሰ እብ ጀሀቶም፣ ሀደፍ መትበርዖት ደም ሰኒ ሰበት ለአሙሩ፣ አንፋር ወጠንያይ መሕበር መትበርዖት ደም እብ ምራድ ኖስ እንዴ ገብአው መሻረከቶም እግል ለአዚዶ ዱልያም ክምሰል ህለው አከደው። ሐይሳም መተቅበለት ሐቆለ መትዐደይት እብ አክባር ካርጅ። ሓለት አፍጋኒስታን እበ ከስስ ወካይል ለትፈናተየ ድወል ለሻርኮ እቱ እጅትማዕ ምን ዮም 10 ኦጎስት እንዴ አንበታ ዲብ መዲነት አዳውሓ ቀጠር ገብአ ሀላ። እትሊ ውቁላም ወካይል አሜሪካ፣ ቻይና፣ ብሪጣንያ፣ ፓኪስታን፣ ኡዝቤክስታን፣ መነዘመት መጅልስ ቅራን ወእትሓድ ኦሮባ ሻርኮ ዲቡ ለህለው እጅትማዕ፣ እብ ህድግ ዲፕሎማስየት ለአመጽእ ሕሉል ስያሰት ለአግዳ አሳስያይ በዲል ሰላም ዳይመት ዲብ አፍጋኒስታን ክምሰልቱ እት መፋህመት በጽሐ። እምበል እሊመ፣ ሙእተምሪን እተ ሀድገው ዲቡ አግዳ ንቃጥ እብ ክሉ ጀሃት ዲብ እትፋቅ እግል ልብጽሖ፣ እት አፍጋኒስታን ሰላም እግል ትትመደድ፣ አብጠሮት ዘብጥ እግል ልትሻፈግ ወእግል ክሉ ለአትከምክም ሕኩመት እግል ትትአሰስ ትፋሀመው። ዮም 11 ኦጎስት ህዬ፣ ወካይል ናይ ቀድየት አፍጋኒስታን ዱቅሪ ለትከስሰን አሜሪካ፣ ሩስያ፣ ቻይና ወፓኪስታን ወሱክ ህድግ እብ ክሱስ ሙስተቅበል አፍጋኒስታን እግል ሊደው ክምሰልቱ ተሐበረ። እሊ ገብእ ለሀለ ህድግ ጣሊባን ዲብ ቀበት ሳምን እግል መራክዝ እዳራት ወዓሲማት ሰበዕ አቃሊም ላተን መዳይን ክምሰል ጸብጠ እተ ልትሸረሕ ዲቡ ለሀለ ወክድ ቱ። እት ናይጄርያ እብ ሰበባ ህሌት ሓለት ኢመስኩበት ዝያድ 7 ሚልዮን ለገብኦ መዋጥኒን ናይለ ዐድ ዲብ ድብር ኩርያም ክምሰል ህለው ተቃሪር መነዘመት መጅልስ ቅራን አትአመረ። ለበዝሐው ምነ እረይ ጋብኣም ለህለው ህጁማት እርሃብ ምነ ገብእ እቱ ቅብለታይ ክፋል ናይጄርያ ለአትሸዕተረው ክምሰልቶም ለአከደ ተቃሪር፣ ራድኢት ሻፍገት ኢገብአት እግሎም ምን ገብእ መሻክል እግል ልዋጅሆም ክምሰል ቀድር ሐዘረው። ለእረይ ገብአው አንፋር እግል ልትሰደው ለልትበያእ ገለድ ለዐበ ክፋሉ ዲብ መዓል ሰበት ኢልውዕል፣ እብ ሰበቡ ህዬ፣ ሓለትለ መትሸዕትረት ዲብ እቅትሳድ ምን ገብእ ወእጅትማዕየት ክምሰል ትትመክረህ መተቅብለት ለአፍህሞ። እት ናይጄርያ ለህሌት ሓለት ኢመስኩበት እግላ ትትርኤ ፈሳድ ክምሰል ትኬልማ መተቅብለት ናይለ ድዋራት ሸርሖ። እብ አርዛቅ ብትሮል ርዝቀት ላተ ናይጄርያ፣ እብ ሰበብ ፈሳድ ለበዝሐ ምን ሸዐባ ዲብ ሐገሌብ ለነብር ዲብ ገብእ፣ እተይ ብትሮል ክምሰል ልታኬ ልትሸረሕ ጻንሕ ቱ። ዲብ አልጄርያ፣ ዲብ 71 አካን እበ ቀንጸት ብቆት ነድ እሳት፣ እብ ሑዱ 65 ነፈር ክምሰል ሞተው ልትሸረሕ ሀላ። 25 ምነ ማይታም እግለ ነድ እት ሐንተ መራቀበት እግል ለአቱ እተ ገብእ ለዐለ ዐመልያት ለአትፈረረው አንፋር ዴሽ ክምሰልቶም፣ ሕኩመት ለዐድ ረስመት አመረት። ለዲብ ቅብለት አልጄርያ እተ ሀለ ድባዕ ካባይሊ ላልዔት እሳት፣ እት ዮም 9 ኦጎስት እብ ዓኒ ክምሰል ትለከፈት፣ ወዚር ሕስር ቀበት ዐድ ናይላ ደውለት ከማል ቤልጆድ ወድሐ። ለነድ ዲብ ሐንተ መራቀበት እግል ልእቴ እብ መካይን፣ አንፋር ዴሽ ወሰብ ምራድ ኖስ ላትሰደው ውሕዳት መቅሰነት እሳት ፍሩራም እቱ ክምሰል ህለው ለሸርሐት ሕኩመት አልጄርያ፣ ናይ ጥያራት ወሄሊኮፕተራት ሰዳይት እግል ትርከብ፣ ምስል ድወል ግዋሬ መፋሀመት ወደ ክምሰል ህሌትመ አፍሀመት። ለነድ ዲብ ዋሴዕ ክፋል እንዴ አስሐበበ፣ አብያት ብዞሕ ወብዕድ ለትፈናቴት ብንየት ተሕትየት ክምሰል ደመራመ ለከበር እብ ተውሳክ ወዴሕ። ሐይሳም መተቅብለት ናይ እላ ሰዓት አክባር ቀደም አተምም፣ አክባር እግል ለሐልፌኩም፣ አርእስ አክባር እብ ድግማን። ዮም እበ ገብአ ፍሑሳት ላቦራቶሪ አርበዕ መዋጥኒን ኮሮና ቫይረስ ራክቦም ጸንሐ። እበ ወደዉ ካድም ግርሆም ዲብ ደረጀት ሰኔት ክምሰል በጽሐ ሐረስቶት ምዴርየት ሐጋት ሸርሐው። እት አቃሊም ግብለት በሐር ቀያሕ ወግብለት ፍድኢት ንዋይ ተሀየበት። ተየልል አፍጋኒስታን ለከስስ እጅትማዕ ወካይል ለትፈናተ ድወል ዲብ አዳውሓ ገብአ ሀላ። ናይጄርያ ዝያድ 7 ሚልዮን መዋጥኒና አልሀሽ ተንጦጥል ዲዮም ክምሰል ህሌት ሸርሐ። ዲብ አልጄርያ 65 ነፈር እብ ነድ ሞተው። ከሐይሳም ወሐይሳት መተቅብላትና መታብዐትኩም ዲብ ነሐምድ እግል ለሰዓት ዱሉይ ለዐለ አክባር እትለ እንዴ አትመምኮ እሳረሕ ምንኩም። ምስል ለተሌ በራምጃትና ምሴት ኬር ወበርከት።